ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ନାନୀଲ। ହଁ, ହଁ। ଆର୍ ଶୁଣ ସୁଜନେ ଦେଇମନ। ଏ ଶୁଣ ସୁଜନେ ମୋର୍ ଦେଇମନ, ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନେ ଦେଇମନ। ସଂସାରେ ନାରୀ ଜାତି କେତେ ପ୍ରକାର? କେତେ ପ୍ରକାର? ଆଗୋ ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ଚାରି ଜାତି ନାରୀ ଛନ୍ତି ଶୁଣ ସୁଜ୍ଞାନୀ। ପଦ୍ମିନୀ, ଶଙ୍ଖିନୀ, ଚିତ୍ରିଣୀ, ହସ୍ତିନୀ। ଏଇ ପ୍ରକାରେ ନାରୀ ଜାତି ହେଲେ ଚାରି ପ୍ରକାର। ସିରିଫ ଚାର ପ୍ରକାର ଅଛେ। ହଁ, ହଁ। ମୁଇଁ 20-25 ପ୍ରକାର। ଏଟା କାଣା ଫୁଲାଲି ଅଛି 20-25 ପ୍ରକାର? ଏ ବାବୁ, ଚାର ପ୍ରକାର ନାରୀ ଅଛନ୍ ବୋଲିକରି କହୁଛ। ହେଲେ ଆମେ କେନ୍ତା କରି ଜାନମା ଯେ କେନ୍ଟା ହସ୍ତିନୀ, ପଦ୍ମିନୀ, ଶଙ୍ଖିନୀ, ଚିତ୍ରିଣୀ ବୋଲି? ଚିହ୍ନମା କେନ୍ତା କରି ଏତେ ନାରୀ ସମାଜକେ ବୋଲଛ। ଶୁନବ। ଆଗୋ ପଦ୍ମିନୀ ପଦ୍ମଗନ୍ଧା ସଖୀର ଚିତ୍ରିଣୀ। ଆର୍ ହସ୍ତିନୀ, ଆଗୋ ହସ୍ତିନୀ ମଦଗନ୍ଧା ଶୁଣ ସୁଜ୍ଞାନୀ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇମନ। ଇଟା ପୁରାଣର କଥା ଏ ତ କର ହେ କର ଶ୍ରବଣ। ସୁଜନ ହୋ, ଶୁଣ ସୁଜନେ ଦେଇମନ। ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର। ଜାନିଲ, ପଦ୍ମିନୀ ପଦ୍ମଗନ୍ଧାଶ୍ଚ, କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ, ହସ୍ତିନୀ ମଦଗନ୍ଧାଶ୍ଚ, ମୀନଗନ୍ଧାଶ୍ଚ ଶଙ୍ଖିନୀ। ପଦ୍ମିନୀ ନାରୀ ପଦ୍ମ ଫୁଲ ପରି ତାର ଦେହରୁ ବାସ୍ନା ଆସୁଥିବା। ଗାଇଲି ଯେ, ଗାଇଲି ଯେ ଗୋ। ବିହା ହେଲ ନା କି ନାଇଁ ହେବାର ତାହେଲେ? ତମକୁ ବିହା କରିଦେମୁ ବୋଲଛି, ମତେ ପିଲାକେ ପସନ୍ଦ ଲାଗଲା। ମାର ଖାଇଲା, କାଣା ମାର ଖାଇବ? ନନିଲ, ପଦ୍ମିନୀ ପଦ୍ମଗନ୍ଧାଶ୍ଚ। ହଁ, ହଁ। ପଦ୍ମିନୀ ନାରୀ ଯଦି ସଭାରେ ଚାଲି ଯାଉଥିବା, ତାର ଦେହରୁ ପଦ୍ମ ଫୁଲ ପରି ବାସ୍ନା ଆସୁଥିବା। ଏ, ଆଜକାଲ ଲୋକ ପରଫ୍ୟୁମ ଫେର ମାରି ହଉଛନ୍ ନା, ପଦ୍ମ ଫୁଲ ବାରି। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। କ୍ଷୀର କ୍ଷୀର ବାସ୍ନା ଆସୁଥିବେ ଚିତ୍ରିଣୀ ନାରୀ। ହଁ, ହଁ। ହସ୍ତିନୀ ମଦଗନ୍ଧାଶ୍ଚ, ମଦ ମଦ ବାସ୍ନା ଆସୁଥିବେ ହସ୍ତିନୀ ନାରୀ। ଶଙ୍ଖିନୀ ମୀନଗନ୍ଧାଶ୍ଚ, ମୀନ ବୋଇଲେ ମାଛ, ମାଛ ଯେନ୍ତା ବିଷର ଅସନା ଅସନା ବାସ୍ନା ଆସି ଗୋଟେ ନାରୀ, ସେଟା ଶଙ୍ଖିନୀ ନାରୀ ବୋଲିକରି ଚିହ୍ନି ପାରେ। ଏଇ ତମେ ଆମର ବାବୁ ଲୋକ ଏଇଟା ବୁଡ଼ାବା ବୁଦ୍ଧି କରୁଛ କେ? କାଣା ତୁମେ ତ ନାରୀ ଶିକ୍ଷା କଥା କୁହ ବୋଇଲେ। କେନ୍ ନାରୀ କେନ୍ତା ବାସୁଛେ ବୋଲି ଏଇଟା କେତେ? ଅଛେ, ଅଛେ, ପାଞ୍ଚଟା ଛଅଟା ଚିଠି ଅଛେ। ଗୁଟେ ଏଇଟା ନମ୍ବର ଲାଗିଛେ, ଗୁଟେ ଗୁଟେ କରି ଗୁଟେ ଗୁଟେ ଏନ୍ତା ବୁଝାମା ହେଲା। ଆଉ ଦୟାକରି ହରବର ନାଇଁ ହେବେ। ଇହାଦେ ନାଇଁ କହଲେ ବି ଆଉ ଥରେ କହମି, ଆଉ ଥରେ ନାଇଁ କହଲେ ବି ଆଉ ଥରେ କହମି। ଆଉ କହନା କହନା ବୋଲି କରି ହରବର ନାଇଁ କରବେ, ଗୁଟେ ଗୁଟେ କରି କହମା। ହଁ, ହଁ। ତ ଆମେ ଦୁରିଆରୁ କେନ୍ତା କରି ଜାଣି ପାରମା କେନ୍ଟା କେନ୍ ନାରୀ? ଆଗୋ ପଦ୍ମିନୀ ପାଦ ସଭାଶ୍ଚ କେଶ ଚିତ୍ରିଣୀ। ଆର୍ ହସ୍ତିନୀ ଉରୁ ସଭାଶ୍ଚ ଶୁଣ ସୁଜ୍ଞାନୀ। ଆଗୋ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାବନ। କେ ମା ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାବନ। ସୁଜନ ହୋ, ଶୁଣ ସୁଜନେ ଦେଇମନ। ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର। ପାଦସଭାଶ୍ଚ କେଶସଭାଶ୍ଚ ଚିତ୍ରିଣୀ ହସ୍ତିନୀ ଉରୁସଭାଶ୍ଚ ମୁଖସଭାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ପଦ୍ମିନୀ ନାରୀର ପାଦ ଦୁଇଟା ପଦ୍ମ ଫୁଲ ପରି ସୁନ୍ଦର ଦିଶୁଥିବା। ହଁ। ସେଟା ଦେଖିକରି ଜାଣବ ଯେ ତମେ ପଦ୍ମିନୀ ନାରୀ ବୋଲି। ହଏ, ହଏ। ପଦ୍ମିନୀ ପାଦସଭାଶ୍ଚ କେଶସଭାଶ୍ଚ ଚିତ୍ରିଣୀ। ହଁ, ହଁ। କେଶ ବୋଇଲେ ଟୁକେଲ ଲୋକର ବାଲଟା ଯଦି ଘନ କେଶ ପରି କଳା ହେଇଥିବା, ହଁ, ହଁ। କୁଞ୍ଚ କୁଞ୍ଚିଆ କୁଞ୍ଚ କେଶୀ ହେଇଥିବା, ହଁ। ଚିତ୍ରିଣୀ ନାରୀ ବୋଲି କରି ଜାଣିପାରମା। ଜାଣିପାରମା। ହସ୍ତିନୀ ଉରୁସଭାଶ୍ଚ। ହଁ। ଟୁକେଲ ଲୋକର ଜାନୁ ଜଙ୍ଗ ଯଦି ଉନ୍ନତ ଧରଣର ସୁନ୍ଦର ଦିଶୁଥାଏ, ହଏ ଗୋ। ହସ୍ତିନୀ ନାରୀ ବୋଲି କରି ଜାଣିପାରବ। ହଁ, ହଁ। ଶଙ୍ଖିଣୀ ମୁଖସଭାଶ୍ଚ। ସଭାଶ୍ଚ। ମୁଖ ସୁନ୍ଦର ଥିବା ଶଙ୍ଖିଣୀ ନାରୀ ବୋଲି କରି ଜାଣିପାରବ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟାର ତିନି ଜ୍ଞାନେ ପ୍ରମାଣ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ କରି କହୁଛି ମୁଇଁ ପୁରାଣ। ନନୀ ଲୋ। ହଁ, ହଁ। ତ ଆମର୍ ଦାଦା ମାନଙ୍କର ବହୁତ ଚିଠି ଅଛି। ଚାଲ, ଇହାଦେ ତୁମର ଦାଦା ଆସବେ, ଆସିକରି ପୁଣି ଥରେ ତାଙ୍କର ଚିଠି ମାନେ ଦୁଇ ଚାରିଟା କହିକରି ଫେର୍ ଥରେ ଯିମା। ହଁ, ହଁ। ନନୀ, ଯିବାର ଆଗରୁ ସମସ୍ତଙ୍କର ଲାଗି ଫେର୍ ଥରେ ଗୋଟେ ସମ୍ବଲପୁରୀ ଗୀତ ଗାଇକରି ଯିମା। ଆରେ ଇ ମୋହରା ରେ ଚନ୍ଦନ ଭାଟିର ରାଜୁ କୃଷ୍ଣ। ହଁ। ହଁ। କଲି ଯୁଗେ ବି ଗୋଟେ ରାଧା ଅଛନ୍, ସେଟା ସନ୍ଥ କବି ଭୀମ ଭୋଇ ପୁରାଣରେ ପ୍ରମାଣ ଅଛି। ଚାରିଟା ଯୁଗରେ ତ ଚାରିଟା ରାଧା, ରାଧା, ରାଧିକା, କାଲ ରାଧା, ତ୍ରିୟ ରାଧା ଥିଲେ। ଆଉ କଲି ଯୁଗରେ ଭୀମ ଭୋଇ ରୂପରେ ଜନ୍ମ ହେଇଛନ୍ ସ୍ୱୟଂ ରାଧାରାଣୀ। ଇଟା ସନ୍ଥ କବି ଭୀମ ଭୋଇ ତାଙ୍କର ମାଳିକାରେ, ତାଙ୍କର ଭୀମ ଭୋଇ ରୂପରେ ଜନ୍ମ ହେଲେ କଲି ଯୁଗରେ। ନନୀ ଲୋ, ଖାଇଦେମି ହେତକେ ଜାନୁଥିବ। ଆରେ ଦୁଇ ଦିନିଆ ପ୍ରୀତି କରି ଏ ଶନି, ଇ ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ହେ ମୋହରା ରେ। ଏ ମା, ଏ କାମ କରବ। ମୋହରା ନାଇଁ ଖାଇବ, ମୋହରା ଖାଇଲେ ତ ହସ୍ପିଟାଲ ନେଲେ ନାକେ କାନେ ପାଇପ୍ ପୁପା ଲଗେଇ କରି ବାହାର ବି କରିଦେସନ୍। ହଁ। ତମେ ଡାଇରେକ୍ଟ ଝାର ମୋହରା ପିଅ ଯେ। ଖରଖରା। ନେଲେ ଇହାଦେ। ଖାଇଦେମି ହେତେ ଜାନୁଥିବୁ। ଭଲ୍ ଯଦି ପାଉଛୁ ବୋଇଲେ ଭଲ୍ ପାଉଥିବୁ ରେ। ମୋର୍ କସମ ଖାଇଛୁ ବୋଇଲେ ଧୋକା ନାଇଁ ଦେବୁ ରେ। ଆରେ ମୋହରା, ମୋହରା ରେ, ଖାଇଦେମି କେତେ ଜାଣୁଥିବୁ। ଏ ମୋହରା, ମୋହରା ରେ, ଖାଇଦେମି କେତେ ଜାଣୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ନାଇଁ ଛାଡ଼ି ଦେବୁ। ଏ ମୋ ଧରକନ୍ତି ଜୀବନ୍ତି ଅଛୁରେ ରହିଥିବୁ। ମୋହରା ରେ, ଖାଇଦେମି କେତେ ଜାଣୁଥିବୁ। ହେ ମୋହରା, ଖାଇଦେମି କେତେ ଜାଣୁଥିବୁ। ପ୍ରକାର, କେଉଁ ନାରୀ କେଉଁ ଗୁଣ, ରହିଥାନ୍ତି ଯ ସମାନ। କେଉଁ ନାରୀ କେଉଁ ଗୁଣ ଗୋ, ରହିଥାନ୍ତି ଯ ସମାନ। କହିଦେଲେ ଗୋ ମା ନେଇ ଛାଡ଼ବେ ଘରକେ ଆମର। ଏ ଲବଙ୍ଗଲତା, ହରେ ଲବଙ୍ଗଲତା, ତତେ ଖିଲାମି ଗୁପଚୁପ ସାଙ୍ଗେ ତେତେଲ ଖଟା। ଏ ଲବଙ୍ଗଲତା, ହରେ ଲବଙ୍ଗଲତା, ତତେ ଖିଲାମି ଗୁପଚୁପ ସାଙ୍ଗେ ତେତେଲ ଖଟା। ହଇ ଗୋ, ଇ ସଂସାରେ କେତେ ପ୍ରକାର ନାରୀ ଅଛନ୍। ନାରୀ? ହଁ, ହଁ। ଆରେ କେନ୍ ନାରୀର କେନ୍ତା ଗୁଣ ଚଲନ୍, ତାକର କାମ କବାର୍ କେନ୍ତା ହେସି, ହେ କଥା ଟିକେ କହ। ବୋଇଲେ କାଁ ଯେ ପଚରୁଛ ଜାନସ? କେନେ ମୋଟି ଅଛେ, କେନେ ପତଲି ଅଛେ, କେନେ ହେ କଥା ନାଇଁ କହବାର୍। ନାରୀ ଶିକ୍ଷା କଥା ଆଜ୍ଞା ମାନେ କହବ ବୋଇଲେ ହେଟା ପଚରଉଛନ୍ ନନି। ଆରୁ ଜୁଆନ ପିଲାମାନଙ୍କର ଲାଗି ଲାଲ ମନ୍ଦାର ଟିକେ। ଲାଲ ମନ୍ଦାର, ତମେ ଅଲଗା ଦିଶୁଛ। ଇ ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଜାଜି। କେନ୍ତା ଦିଶୁଛେ ଯେ ଗୋ? ପୁରା କାଲି ଲେଖେ ଦିଶୁଛେ। ଇ ମୁଖୁଲା ବାଲେ ଯେନ୍ ଖୁସି ଛମଲି। ସାହୁ ବହୁ। ଇ ସାହୁ, ଆସ। ଆରେ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ସତେ? ଆହା ମୋର୍ ଗୁଭା ମନ୍ଦାର, ତତେ ବୁଲେଇ ନେମି ସତେ ଧନ। ଇ ଲାଲ ମନ୍ଦାର ଯେନ୍ ସାହୁ ସାଙ୍ଗେ ତୁମେ ଲଟର ପଟର ହେଇଛ ଧନ। ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ତତେ? ଇ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ତତେ? ଆହା ମୋର୍ ଗୁଭା ମନ୍ଦାର, ତତେ ବୁଲେଇ ନେମି ସତେ ଧନ। ଇ ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଯେ, ମୁଖୁଲା ବାଲେ ଯେନ୍ ଖୁସି ଛମଲି। ହେ ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି, ମୁଖୁଲା ବାଲେ ଯେନ୍ ଖୁସି ଛମଲି।